ኦሪት ዘፀአት ምዕራፍ 9። ወይቤሎ እግዚአብሔር ለሙሴ ባእ ኀበ ፈርዖን ወበሎ ከመዝ ይቤ እግዚአብሔር አምላከ ዕብራውያን ፈኑ ሕዝብየ ከመ ይጸመዱኒ። ወእመ አበይከ ፈንዎተ ሕዝብየ ወዓዲ አጽናሕኮሙ ናሁ ትከውን እዴየ ዲበ እንስሳከ በሐቅል ዲበ አፍራስ ወዲበ አእዱግ ወዲበ አግማል ወዲበ አልህምት ወዲበ አባግዕ ሞት ዐቢይ ጥቀ። ወእሴባሕ አነ ማእከለ እንስሳ ግብፅ ወማእከለ እንስሳ ደቂቀ እስራኤል ወኢይመውት እንከ እምኵሉ ደቂቀ እስራኤል ወኢምንተኒ። ወወሀቦ እግዚአብሔር ዕድሜ ወይቤ ጌሠመ እገብር ዘነገረ በዲበ ምድር። ወገብረ እግዚአብሔር ዘነገረ በሳኒታሁ ወሞተ ኵሉ እንስሳ ግብፅ ወእምእንስሳ ደቂቀ እስራኤልሰ ኢሞተ ወኢአሐዱሂ። ወሶበ ርእየ ፈርዖን ከመ ኢሞተ እምእንስሳ ደቂቀ እስራኤል ወኢአሐዱ ከብደ ልቡ ወኢፈነዎ ለሕዝብ። ወይቤሎሙ እግዚአብሔር ለሙሴ ወለአሮን ንሥኡ ለክሙ ምልአ እደዊክሙ ሐመደ እምእቶን ወይዝርዎ ሙሴ ውስተ ሰማይ በቅድመ ፈርዖን ወበቅድመ ዐበይቱ ወይከውን ቆባር ውስተ ኵሉ ምድረ ግብፅ ወይከውን ጸልዕ ዘይፈልሕ ዲበ ሰብእ ወዲበ እንስሳ ወዲበ ዘአርባዕቱ እግሩ በኵሉ ምድረ ግብፅ። ወነሥአ ሙሴ ሐመደ እቶን በቅድመ ፈርዖን ወዘረዎ ውስተ ሰማይ ወኮነ ጸልዕ ዘይፈልሕ ዲበ ሰብእ ወዲበ እንስሳ። ወስእኑ ሰብአ ሥራይ ቀዊመ ቅድመ ሙሴ በእንተ ጸልዕ እስመ አኀዞሙ ጸልዕ ለመሠርያን ወለኵሉ ሰብአ ግብፅ። ወአጽንዐ እግዚአብሔር ልቦ ለፈርዖን ወኢሰምዖሙ በከመ ነገሮሙ እግዚአብሔር ለሙሴ ወለአሮን። ወይቤሎ እግዚአብሔር ለሙሴ ጊስ በጽባሕ ወቁም ቅድሜሁ ለፈርዖን ወበሎ ከመዝ ይቤ እግዚአብሔር አምላከ ዕብራውያን ፈኑ ሕዝብየ ከመ ይጸመዱኒ። እስመ ይእዜ በዛ ጊዜ አነ እፌኑ ኵሎ መዓትየ ውስቴትከ ወበዐበይትከ ወበሕዝብከ ከመ ታእምር ከመ አልቦ ከማየ ውስተ ኵሉ ምድር። ወይእዜኒ እፌኑ እዴየ ወእዘብጠከ ወለሕዝብከሂ ወእቀትለክሙ ወትቀጠቅጥ ምድርክሙ። ወበእንተዝ ዐቀብኩከ ከመ አርኢ ብከ ጽንዕየ ወከመ ይትየዳዕ ስምየ ውስተ ኵሉ ምድር። ወዓዲ አንተሰ ታጸንሕ ሕዝብየ ወኢትፌንዎሙ። ናሁ አነ አዘንም ጌሠመ ዘጊዜ በረደ ብዙኀ ጥቀ ዘኢኮነ ከማሁ እምአመ ተፈጥረ ብሔረ ግብፅ እስከ ዛቲ ዕለት። ወይእዜኒ አፍጥን አስተጋብእ እንስሳከ ወኵሎ ዘብከ ውስተ ሐቅል እስመ ኵሉ ሰብእ ወእንስሳ ዘተረክበ ውስተ ሐቅል ወዘኢቦአ ቤተ ይወድቅ ዲቤሁ በረድ ወይመውት። ወዘፈርሀ ቃለ እግዚአብሔር እምዐበይተ ፈርዖን ያስተጋብእ እንስሳሁ ውስተ አብያት ወዘኢኀለየሰ በልቡ ቃለ እግዚአብሔር ይኅድግ እንስሳሁ ውስተ ገዳም። ወይቤሎ እግዚአብሔር ለሙሴ ስፋሕ እዴከ ውስተ ሰማይ ወይኩን በረድ ዲበ ኵሉ ምድረ ግብፅ ዲበ ሰብእ ወዲበ እንስሳ ወዲበ ኵሉ ሣዕር ዘውስተ ኵሉ ምድር። ወሰፍሐ ሙሴ እዴሁ ውስተ ሰማይ ወወሀበ እግዚአብሔር ቃለ ወበረደ ወሮጸ እሳት ዲበ ምድር። ወአዝነመ እግዚአብሔር በረደ ዲበ ኵሉ ምድረ ግብፅ ወእሳቱ ይነድድ ውስተ በረዱ ወበረድሰ ብዙኅ ጥቀ ወዕዙዝ ዘኢኮነ ከማሁ እምአመ ተፈጥሩ አሕዛብ ውስተ ገጸ ምድር በግብፅ እስከ ዛቲ ዕለት። ወቀተለ በረድ ኵሎ ምድረ ግብፅ እምሰብእ እስከ እንስሳ ወኵሎ ሣዕረ ዘውስተ ገዳም አማሰነ በረድ ወኵሎ ዕፀወ ዘውስተ ሐቅል ቀጥቀጠ ዘእንበለ ምድረ ጌሤም ኀበ ሀለዉ ደቂቀ እስራኤል ኢወረደ በረድ። ወለአከ ፈርዖን ወጸውዖሙ ለሙሴ ወለአሮን ወይቤሎሙ አበስኩ ይእዜኒ እግዚአብሔር ጻድቅ ወአንሰ ወሕዝብየ ረሲዓን። ጸልዩ እንከሰ ኀበ እግዚአብሔር ወይህዳእ እንከ ወኢይኩን ቃለ እግዚአብሔር በረድሂ ወእሳትሂ እፌንወክሙ ወኢያነብረክሙ ዳግመ። ወይቤሎ ሙሴ ለፈርዖን ሶበ ወፃእኩ እምሀገር አሌዕል እዴየ ኀበ እግዚአብሔር ወየኀድግ ቃል ወበረድ ወእሳትኒ ወዝናምኒ አልቦ እንከ ከመ ታእምር ከመ ለእግዚአብሔር ይእቲ ምድር። ወአንተሰ ወዐበይትከ አአምር ከመ እምአመ ኮንክሙ ኢፈራህክምዎ ለእግዚአብሔር። ተላቤ ወሰገም ማሰነ ወሰገምሰ ዘእንበለ ይብስል ተዘብጠ ወተላቤ በዘአውፅአ ዘርአ ወስርናይ ወአተር ኢተዘብጠ እስመ ብሱል ውእቱ። ወወፅአ ሙሴ እምኀበ ፈርዖን አፍአ እምሀገር ወአልዐለ እደዊሁ ኀበ እግዚአብሔር ወኀድአ ቃል ወበረድ ወዝናምሂ ኢነፍነፈ እንከ ዲበ ምድር። ወሶበ ርእየ ፈርዖን ከመ ኀድአ ዝናም ወበረድ ወቃል ወሰከ አብሶ ወአክበደ ልቦ ውእቱሂ ወዐበይቱሂ። ወጸንዐ ልቡ ለፈርዖን ወኢፈነዎሙ ለደቂቀ እስራኤል በከመ ነገሮ እግዚአብሔር ለሙሴ።